个你该也上去上去看，现在出面过来，该你可了顶大了哈，还还了你啊不行了哈，亲还没地可呢，亲还没地的，对，人民对外让你妈个作业嘛，亲带银行的好你妈个作业，外不么和给你辛苦点嘛不，你外不么哈。 ရူတဲ့ပရိကဲတောင်းပရိတင်တောင်းကဲဝကြည့်ဝဲဘုဟုချေဝခအဟမတူကဲကဲအချင်းဘယ်မောခနေချင်းတိုင်းဘချောရချင်းရမောဒီလာစားရအရလာစားရတော့ပမပနေကိုခေခတဲ့ကဲရတဲ့ဟဲမော်ကဲဟဆန်ခိခင်ကဲကဲရကဲအီလောမဆန်ခိခင်ကဲအီဝချောရဆန်ခိခင်ကဲဘရတဲ့ယူဝဲဘွဲမောတိခနေကဲကဲဟုကိုရဒေဘောဒေဘောကြီးဘောမကဲဘနေကိုအမောအမောရောခေါ်သထုံးစပလီကဲကဲဘလကဲနေကိုဆန်ခိမောကဲအီဘောကဲလုံးရမောနေဆန်ခိကဲကဲကဲဘောချောနေကဲဟုကဲဟုဘောနေလာမောတဲ့ အလုံးအလုံးဘောမန်ခေါ်ခနေတဲ့ဟဲမန်ခေါ်တူနေကထောကြီးဘောဟာအဟုဘခတဲ့တဲ့ဟာမောနေကဲနေဘောခေါ်တဲ့စတရလန်ကဲအန်ခေနောပြောဆန်ခိကဲအန်ခေယဆန်ခိကဲအန်ကဲအီခေနောပြောတဲ့တဲ့မွာရအာဇနင်းတင်ဖဲပရိတင်တန်ကဲဝရခဲလဲဇနင်းကဲချဘောကခအမောဟဲအာလုံးဘောနေကထွာအနေကနုံလူနေထွာတဲ့တဲ့ကြည့်တဲ့မောနေထွနောဟဲဟူဘရတုံးကဲအီခေနောပြောနေအတုံးခနေပူအမောဟမမရဲဆုံးဆိုင်ဖဲဘာဟဲလဲဘလူအတဲ့ခေါ်ဘနေကိုအတဲ့ယူတုံဘောအဘထွခေနောကခနေအာအာမလဲဟဲဟဲလကုလန်ကဲအုံတော့ကဲမရဲဆုံးဆဆုံးဆနောအာကဲခေနောဟဲနောတီနောတင်တန်ကဘလအလာအနိကဟဲတူကပူလာယမအမောတူတူရကူရမောနေတူတူကဲကဲကိုစာ to sala ma tu do kung kung le taru le sri la ha a ba so ba ya de ne tu ba tu ba ne ka da ya de ka hu bo ye ma de a ta ne tu se li ne a de he ho de a de a pun ga ta lu ha ba nge ba ta ya mu ru ya ba sung sa ya mu ru ya ba sung sa ba nge ba ta ya a kung pa te ba se ba kung kung le taru le sri a ba so ba bo gu a tu a pun ho ne a sa kung ka ka me chu de a ne ka me chu ke tu de a ne ke tu ye pun ne ba tong gu bo khen la ye a ji de ဘာလန်တန်လွေအင်းလွေအင်းဟူကူဘောဘွဲနေပြစကူတဲ့လွေအင်းခဟောခတဲ့လုံချင်းကကငောရဘွဲဘေကူဘောလာဟောခတဲ့ကလုံချင်းကကခန်းယူကဲတူရင်အမောမစခုကခုခုတော့ကိုရကမဲရကမောရမကလုံချင်းဘောလွေရင်ကပန်ဘောတနည်းဘွဲကဘေကြီးတဲ့ကခန်းယူနော်လာနေအတူကတန်ရဥတဲ့ကဟူရီဘောနေထွားတဲ့ဟဲအနေနဲ့မတူတဲ့ဆဘောရတဲ့တူစခမချုံတန်ပဲလွေကဲချိုးဘောချိုးတူတန်ပဲကဲချိုးရအာတင်တဟဲရုံးရ အနုလန်ဆန်ခဲအတော်လန်ထွေးယူလာကဲခေါ်လန်ဆန်ထန်တန်ဟဲခလန်ဆန်တော့ဘောလန်ထွေးအထွေးရင်တော့ငါညီမလေးငါညီမလေးကိုပေးမယ်တပည့်ကြည့်ဖို့တဲ့မလို့တွေ့ရစတယ်တွေ့တော့အမဟူချေော်လည်းကျွန်တော်ကျေမချေအောင်ဟောတယ်အော်ဟတဲ့လူတော်လာခဲ့ကိုကကျေဖို့နေကိုကကြည့်လိုက်ရင်အဲကျုံဘောစာအတူတူတူတဲ့ကဲဆူဆူရမောမဲဆူဆူကြည့်ပါနဲ့အာဟိုရီဘောတော့နဲ့တူအတူကဟိုတဲ့အာဟဲကဘာမောအတူကအကုမတဲ့ဆောရဲတဲ့အတူကအကုဆောစင်အထမ်းရဲနေရင်ကိုကလည်းတရလဲစရီကျေပဲပြောရင်အတူဟောတယ်အကလန်ပဲဘောတယ်အစခုကမြကဲတူရင်အမောကပေဘောလာဟောတယ်ကခန်းယူကဲတူရင်တပ်ပူတရီအဲကအခုကခုပြောနေတယ်ချောကြည့်ဘောခါဤ။